गुड मॉर्निंग सांग मैंने जय जगन्नाथ। आज तो हूँ शनिवार देखु सबुदिन भाया फ्रेश होगी पूरा रेडी हो बाहरी गले चलतु ए तौक जा ठाकुर पूजा करवा। आज शनिवार जेहेतु मुझे मंदिर जी शनिदेव मंदिर चलतु तले पूजा पूजी सारी मंदिर जाए आ सब कौन कौन हो सब आपण मान सहित सेयार करी। चलतु चल जा देखते सांग मैंने ये मोर पूजा सरी जाइए सबुआड़े पूजा सरीगला। देखो ये मु फूल सब सजे रखी यहाँ मुझे जी मंदिर शनि मंदिर आज जी चलतु ए मंदिर जावा मंदिर केमती कौन मुझे सब आपको से देखेबी। आउ तो पूजा सरीगला चलो रेडी होगी चलतु जावा ए मंदिर। देखु आज आम पुणी कखारु फुल आसी पिठा हम यहाँ खड़ा आम बाड़ी रुआ हम बोली सेपटे बिलरे होता सब अल्प अल्प आसी बोईतालू आना मन ना पुणी आम मंदिर आसिले सेपटे नहीं आसबू। चलतु आज पुणी रोषे है बेले छतु कखारु फुल पिठा सब मुझे देखी आए। चलतु मंदिर जावा। देख सांग मैंने आमर ए मार्केट आज छतु आसी आज छतु हम आटी बरा आटा टमाटो यहाँ नड़ुआ आसी सब देखु आज छतु खिया हम। चलतु ए मंदिर जावा मंदिर आसला कौन पुणी रोषे प्रस्तुति मुझे आपण मानक देखेबी। चलते सांग मैंने ये आम मंदिर चारिपाख टे बुलिकी देखी नब पूजा तो से मोर चली देखते आम मंदिर के सुंदर लगुच पूरा आमर रोड साइड रे बहुत हाइट रे अच्छी से बहुत सुंदर लगे मंदिरटा सामने पटे देखले भी साइड रे भी देखले बढ़िया लगे। ये देखु आमर पूजा अब सरी जाइए नना ये ना पादुक दौरान आमको पादुक पाइब तापर प्रणाम करी पुणी जीवा मंदिर। चलतु एबे जीवा। सांग मैंने आम मंदिर एबे जाऊँ आम पीसी घर को। देखु आम ब्रिज यहाँ सुंदर लगुच भ्यूटा। वर्षा दिन पानी टी गोलिया बढ़िया लगे आसबे देखिए सतरे भावे जे मु सत कथा कहूली बोली एपटे बहुत नजारा माने पूरा सुंदर। ये देखु यहाँ हूँ आम पीसी घर को जीवा को रास्ताटा पूरा घर ठू यहाँ अल्प बाटर आम अच्छु आ चारिपाख देखु केते सुंदर देखा कि रास्ता माने मत तो सतरे मु देखिले नजर मो पेट पूरी जाऊँगी। आपण मानक तो निहाती भल लगुव बोली भावुची आपण मानक केमिति लागिला ये जो आम बाटर व्यू आम चारिपाखर नजारा रास्ता का साइड रो जो दृश्यटा आपण माने निश्चिंत कमेंट रे कहबे। ये देखु आम छिड़ा होइछु गोटे गछ पाखरे कहीं आम पीसी घर को गलुनु जेहेतु हठात प्लानिंगटा कलु आम गलुनु आमर क्षीर आनिबार थिला आम पीसी झील आणिक आमको ये देदेवे आम एना नहीं जीवु। हे देखु आम मामाली आसिक से पहुँची गले क्षीर नहीं कि आम घर को पलैबू नहीं कि चलतु पुणी घर गले कथा
ଆଉ ଏଇଠି ଦେଖନ୍ତୁ ବାଟରେ ଆମେ କିଛି ଫଟୋ ଉଠେଇଛୁ ଆଉ ଯେଉଁଗୁଡ଼ାକି ମୁଁ ରଖିଛି ଏଥିରେ। ଆଉ କେମିତି କ'ଣ ଲାଗିଲା ଆପଣମାନେ ନିଶ୍ଚିନ୍ତ କମେଣ୍ଟରେ କହିବେ। ଦେଖନ୍ତୁ ଆମେ ଏବେ ଘରକୁ ଯାଉଛୁ ମନ୍ଦିରରୁ। ଏଇଠି ମନ୍ଦିରରୁ ପଳେଇ ଆସିଛୁ। ଆମକୁ 100 ଭୋକ। ଚାଲନ୍ତୁ ଏଠି ଖାଇବା। ପଖାଳ, ଭଜା, ଟମାଟୋ ଝୋଳ, କାକୁଡ଼ି। ଚାଲନ୍ତୁ ଖାଇବା। ପୁରା ବହୁତ ଜୋର ଭୋକ ହେଲାଣି। ଚାଲନ୍ତୁ। ଦେଖନ୍ତୁ ଆମର ଏଠି ସବୁ ପରିବା କଟା ହେଇ ରେଡ଼ି ହେଇଗଲାଣି ରୋଷେଇ ହେବ ବୋଲି। ଆଜି ବି ରାଇତା ହେବ। ଆପଣମାନେ ଭାବୁଥିବେ କେତେ ରାଇତା ଖାଉଛନ୍ତି। କାହିଁକିନା ସବୁ ମିଳୁଛି ସବୁ ମାନେ ରାଇତା ପାଇଁ ଯେଉଁ ପରିବା ଆବଶ୍ୟକ, ସେଥିପାଇଁ ରାଇତାଟା ହେଉଛି ବେଶୀ। ଆଜି ବି କଖାରୁ ଫୁଲ ଆସିଛି, କାହିଁକିନା ଏସବୁ ସରିଗଲା ପରେ ଆଉ ମିଳିବନି। ଆଉ ଛତୁ ଭଜା ହେଇଯାଇଛି, ତାପରେ ଏଇନା ଛତୁ ହେବ। ଭାତ ଆମର ହେଇସାରିଲାଣି। ଏଠି ସବୁ ମସଲା ସବୁ ରେଡ଼ି। ପୁଣି ହେଇସାରିଲା ପରେ ଦେଖେଇବି ଆଉ ଆପଣଙ୍କୁ। ଆଉ ଏଇଠି ଦେଖନ୍ତୁ ମୁଁ ଛାତ ଉପରକୁ ଆସିଛି। ଲୁଗାପଟା ଶୁଖେଇଥିଲି ନେବା ପାଇଁ ଆସିଛି। ଆଉ ମୋତେ ଦୃଶ୍ୟଟା ବହୁତ ଭଲ ଲାଗିଲା ବୋଲି ମୁଁ ଟିକେ ଭିଡ଼ିଓ କଲି। ମୋତେ ସାଙ୍ଗମାନେ ସତ କହୁଛି, ମୋତେ ଏଇ ଛାତ ଉପରକୁ ଆସିଲେ ମୋତେ ଏତେ ଖୁସି ଲାଗେ। ଚାରିକଡ଼ ଦେଖିଲେ ମୋତେ ବହୁତ ଭଲ ଲାଗେ। ମାନେ ମୋ ମନକୁ ଯେମିତି ପୁରା ଶାନ୍ତି ମିଳେ। ଆପଣମାନଙ୍କୁ ବି ଭଲ ଲାଗୁଥିବ ଭାବୁଛି। ଚାଲନ୍ତୁ ଲୁଗା ନେଇ ତଳକୁ ଯିବା। ଏଠି ଆମର କଖାରୁ ଫୁଲର ପିଠା ପ୍ରସ୍ତୁତ ହେଉଛି। ଦେଖନ୍ତୁ। ଦେଖନ୍ତୁ ସାଙ୍ଗମାନେ, ଆମର ରୋଷେଇ ରେଡ଼ି ହେଇଯାଇଛି। ଏଇଟା ଆମର ରାଇତା, ଖାଲି ଗରମ ଗରମ ପୁରା ବାମ୍ଫ ବାହାରୁଛି। ଏଇଟା କଖାରୁ ଫୁଲ ବରା, ଏଇଟା ଆମର ଛତୁ ତରକାରୀ, ଏଇଟା ଡାଲି, ଆଉ ଖୁଡ଼ି ଦେଇଛନ୍ତି ଶାଗ ଭଜା, ଆଉ ଏଇଟା ଆମ ପଣସ ବାହାରିକି ରହିଛି। ସମସ୍ତେ ଖାଇବେ ଖାଇଲା ବେଳେ। ଦେଖନ୍ତୁ ପୁଣି ଖାଇଲା ବେଳେ ଦେଖାହେବ। ଏଇଠି ଦେଖନ୍ତୁ ମୋ ପୁଅ ବି ଶୋଇପଡ଼ିଛି। ଆଜି ସେ ବହୁତ ଅଡ୍ ଟାଇମ୍ରେ ଶୋଇପଡ଼ିଲା। ଖରାବେଳେ ଆଉ ଶୋଇବନି, ହଇରାଣ କରିବ। ଆଉ ଖାଇନି, ଶୋଇଛି। ଆଉ ଏଇଠି ଦେଖନ୍ତୁ ଆମ ବଡ଼ ପୁଅ ଖାଉଛନ୍ତି। ଆଉ ଏତେ ଜିନିଷ ହେଇଛି କିନ୍ତୁ ସିଏ ଖାଉଛନ୍ତି ଖାଲି ଭାତ, ଡାଲି ଆଉ ଛତୁ ତରକାରୀ। ସେ ରାଇତା ଖାଆନ୍ତିନି, ପଣସ ଖାଆନ୍ତିନି, ଆଉ ବାକି ଶାଗ ଭଜା ଏସବୁ ସିଏ ଆଉ କିଛି ଜିନିଷ ଖାଇବେନି। ସେ ବସେଇବାକୁ ଖାଉଛନ୍ତି। ଆଉ ସମସ୍ତେ ଘରେ ମା ବି ଖାଇଲେଣି। ଆଉ ତାପରେ ଆମେ ଖାଇବୁ ଆଉ। ଏଇଠି ଦେଖନ୍ତୁ ଆମର ଖାଇବା ବଢ଼ା ହେଇଯାଇଛି। ଆମେ ସବୁ ଖାଇବୁ। ମୋ ପୁଅ ବି ଏଇଠି ବସିଛି ପାଖରେ। ସାନ ବୋଉ ତାକୁ ଖୋଇ ଦେଉଛନ୍ତି। ଆଉ ସବୁ ଦେଖନ୍ତୁ ଆଇଟମ୍ ତ ମୁଁ ସବୁ କହିଦେଇଥିଲି କ'ଣ କ'ଣ ସବୁ। ଆଉ ଏଇଠି ଆମେ ଖାଉଛୁ। ଦେଖନ୍ତୁ ମୋତେ ତ ସବୁ ଆଇଟମ୍ ଦେଖିକି ବହୁତ ଜୋର ଭୋକ ହେଲାଣି। ଆଉ ଚାଲନ୍ତୁ ଖାଇବା। ଗୁଡ଼୍ ଇଭିନିଂ ସାଙ୍ଗମାନେ। ମୁଁ ଫ୍ରେଶ୍ ହେଇଗଲିଣି ଏବେ। ଦେଖନ୍ତୁ ଆଉ ତଳକୁ ଯିବା। ଏବେ ଆଜି ଟିକେ ମୋତେ ଭଲ ଲାଗୁନି, ଦେହଟା ଥଣ୍ଡା ହେଇଯାଇଛି, ମୁଣ୍ଡ ବିନ୍ଧା ହେଉଛି। ଆଉ ତଥାପି ମୁଁ ରେଡ଼ି ହେଇଯାଇଛି। ଚାଲନ୍ତୁ ତଳକୁ ଯିବା, ସନ୍ଧ୍ୟା ଫନ୍ଧ୍ୟା ଦେବା। ଆଉ ଚାଲନ୍ତୁ ତଳେ କ'ଣ ହେଉଛି ଦେଖିବା। ସାଙ୍ଗମାନେ ମୁଁ ଏବେ କାମ ସାରି ଆସିଲିଣି ରୁମ୍କୁ। ଆଉ ଆଜି ଟିକେ ଦେହ ଭଲ ଲାଗୁନି ବୋଲି ଆଉ ସନ୍ଧ୍ୟାବେଳୁ ଆଉ କିଛି ଭିଡ଼ିଓ ମୁଁ କରିପାରିନି। ତ ଭାବିଲି ଏବେ ଟିକେ ଯାଉଛି ଆପଣଙ୍କ ସହିତ ଟିକେ ଗୁଡ଼୍ ନାଇଟ୍ କହିଦିଏ ଆପଣମାନେ ସମସ୍ତଙ୍କୁ। ଆଉ ଚାଲନ୍ତୁ ଏବେ ଟିକେ ରେଷ୍ଟ ନେବା। ପୁଣି ଦେଖାହେବ କାଲିର ନେକ୍ସଟ ଭିଡ଼ିଓରେ। ସେ ପର୍ଯ୍ୟନ୍ତ ଆପଣ ସମସ୍ତେ ଖୁସିରେ ଭଲରେ ଥାଆନ୍ତୁ। ଆମ ବ୍ଲଗ୍ ଦେଖୁଥାନ୍ତୁ। ଯେଉଁମାନେ ନୂଆ ଦେଖୁଛନ୍ତି ସେମାନେ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦିଅନ୍ତୁ। ପାଖରେ ଥିବା ବେଲ୍ ଆଇକନ୍କୁ ପ୍ରେସ୍ କରିଦିଅନ୍ତୁ। ଆଉ ସମସ୍ତେ ମୋ ଭିଡ଼ିଓକୁ ବହୁତ ଲାଇକ୍ କରନ୍ତୁ, ବହୁତ କମେଣ୍ଟ କରନ୍ତୁ ମୋତେ। ଆଉ ଚାଲନ୍ତୁ ଏବେ ରେଷ୍ଟ ନେବା। ରହୁଛି। ଗୁଡ଼୍ ନାଇଟ୍। ଜୟ ଜଗନ୍ନାଥ।